ຄັນແມ່ນຜູ້ໃດຕິດຕາມຍາຍວິກໍຊິຮູ້ວ່າຍາຍວິເປັນແມ່ຄ້າຂາຍຂອງ ຂາຍອາຫານສົດ. ໜຶ່ງໃນນັ້ນທີ່ຍາຍວິຂາຍກໍຄືປານິນ. ຂາຍປານິນກໍຕ້ອງມີອອກຊີເຢນເນາະພີ່ນ້ອງເນາະ ມັນຈັ່ງຊິຢູ່ໄດ້. ແຕ່ວ່າເມື່ອຄືນນີ້ໄຟດັບເນາະ ຕື່ນຂຶ້ນມາປານິນຂອງຍາຍວິນອນແອ້ງແມ້ງເບິດສຸໂຕເອົາໂລດ. ເປັນສິບໆໂຕນີ້ຊິເຮັດອີ່ຫຍັງກິນດີ? ປົກກະຕິກໍຈະທຳປາລ້າຕ່ອນ ແຕ່ວ່າປາລ້າຕ່ອນຂອງຍາຍວິກໍບັກຫຼາຍໆເອົາໂລດ ມັນບໍ່ຄ່ອຍໄດ້ເຮັດກິນປານໃດເນາະ. ຍາຍວິກໍເລີຍຄິດວ່າຈະທຳປາສົ້ມເຄັມກິນດີກວ່າ. ມື້ນີ້ຍາຍວິກໍເລີຍຊິທອດປາສົ້ມເຄັມກັບເຮັດຊຸບບັກເຂືອກິນ. ເປີດເຫັນບັກເຂືອຢູ່ໃນຕູ້ກໍຫຼາຍໆ ຍາຍວິກໍເລີຍຄິດວ່າຊິມາເຮັດຊຸບກິນດີກວ່າ ເພາະວ່າບໍ່ໄດ້ກິນດົນແລ້ວ. ກໍເລີຍຕຳແຈ່ວບັກເຂືອໃສ່ປາທູ. ເມນູນີ້ບໍ່ໄດ້ກິນດົນແລ້ວ ນານໆກິນທີໜຶ່ງກໍແຊບຄືກັນເດີຈ້າ. ແຈ່ວບັກເຂືອ ຫຼືວ່າຊຸບບັກເຂືອເນາະ ຊຸບແບບຂຸ້ນໆ ໃສ່ນ້ຳພໍເອາະເຈາະ ກິນກັບເຂົ້າໜຽວຮ້ອນໆ ພີ່ນ້ອງເອີຍ ແຊບໆ ດຶງຫູກໍບໍ່ອອກເອົາໂລດ. ອັນນີ້ກໍຄືປາສົ້ມເຄັມຂອງຍາຍວິ. ຍາຍວິເຮັດດົນແລ້ວຈ້າທຸກຄົນ ເປັນອາທິດແລ້ວ. ຖ້າແມ່ນເຮົາເຮັດລັກສະນະນີ້ ເຮົາກໍເກັບໄວ້ກິນດົນໄດ້ເນາະ ເວລາຢາກກິນຍາມໃດ ເຮົາກໍຈົກອອກມາທອດ. ທັງໝົດກໍເກືອບ 20 ຕົວ ຍາຍວິທຳປາສົ້ມເຄັມໝົດເລີຍ. ໂດຍສ່ວນຕົວກໍມັກກິນແນວສົ້ມໆຢູ່ແລ້ວ ບໍ່ວ່າຊິເປັນສົ້ມປາ ສົ້ມໝູ ສົ້ມເນື້ອ ສົ້ມຜັກ ຫຼືວ່າໄສ້ກອກອີສານ ຈະມັກກິນລັກສະນະນີ້ແຫຼະ. ຍາຍວິທຳອອກມາໄດ້ທັງເບິດສີ່ກະປຸກໃຫຍ່ດ້ວຍກັນ. ເອົາໃຫ້ນ້ອງສາວໄປສອງກະປຸກ ຍາຍວິເກັບໄວ້ສອງກະປຸກໃຫຍ່. ຍາຍວິກໍຊິເຮັດອອກລັກສະນະເຄັມແດ່ຈັກໜ້ອຍ. ກ່ອນຊິທອດກໍເລີຍເອົາມາລ້າງນ້ຳສາກ່ອນ. ປາສົ້ມເນາະ ບາງຄົນທີ່ເພິ່ນເກັ່ງໆ ເພິ່ນເຮັດອອກມາບໍ່ເຄັມເລີຍ ແຖມຍັງແຊບອີກຕ່າງຫາກກໍມີ. ແຕ່ວ່າຍາຍວິທຳບໍ່ເກັ່ງຂະໜາດນັ້ນເນາະ ຍາຍວິກໍເລີຍເຮັດອອກມາເຄັມແດ່ຈັກໜ້ອຍ ເພາະວ່າກົວມັນເປື່ອຍມັນເນົ່າຈ້າທຸກຄົນ ເພາະວ່າປານິນມັນກໍໂຕໃຫຍ່ຄືກັນເດີ. ກ່ອນທີ່ຈະເອົາມາເຮັດເປັນປາສົ້ມເນາະ ຍາຍວິກໍເອົາໄປແຊ່ນ້ຳເກືອສາກ່ອນ. ຈະແຊ່ນ້ຳເກືອປະມານໜຶ່ງຄືນເຕັມໆຈ້າທຸກຄົນ. ຕື່ນເຊົ້າມາຍາຍວິກໍເອົາມາຄັ້ນ ຄັ້ນໃສ່ກະທຽມ ຊູລົດ ເກືອ ທີ່ສຳຄັນຢ່າລືມໃສ່ເຂົ້ານຳເດີ. ສ່ວນວິທີການທອດກໍທອດຍາກໆເດ້ພີ່ນ້ອງເອີຍ ປາສົ້ມນີ້. ຖ້າແມ່ນຜູ້ໃດທອດບໍ່ເປັນ ມັນກໍຊິຕິດກະທະ ແລ້ວກໍຊິໝຸ່ນອຸ້ຍປຸ້ຍເລີຍເນາະ. ບາງຄົນເພິ່ນກໍຊິຊຸບໄຂ່ ແລ້ວກໍຊິເອົາໄປທອດ. ສ່ວນຍາຍວິມື້ນີ້ທອດໃສ່ໃບຕອງເລີຍຈ້າ. ເອົາໃບຕອງລອງກ່ອນ ແລ້ວກໍເອົາໄປທອດເນາະ. ທອດລັກສະນະນີ້ກໍດີຄືກັນຈ້າທຸກຄົນ ສະດວກສະບາຍດີ ແລ້ວກໍບໍ່ຕິດກະທະນຳ. ພໍເຮົາທອດສຸກແລ້ວ ເຮົາກໍເອົາພິກ ກະທຽມ ແລ້ວກໍຫອມ ເທລົງໄປຈຽວໃສ່ກັນເລີຍ. ຈຽວຈົນກະທຽມ ແລ້ວກໍພິກ ແລ້ວກໍຫອມຂອງເຮົາເຫຼືອງຈົນສຸກ ແລ້ວເຮົາຈັ່ງຕັກອອກ ແລ້ວກໍເອົາໄປກິນເນາະຈ້າທຸກຄົນ. ເມນູນີ້ກໍຊິທຳລັກສະນະຄືປາເຄັມເລີຍ. ທອດປາເຄັມເຮົາກໍເຮັດລັກສະນະນີ້ແຫຼະເນາະ ກິນກັບພິກກະທຽມ. ເປັນເມນູທີ່ກິນໄດ້ກັບເຂົ້າໜຽວກໍໄດ້ ເຂົ້າເຈົ້າກໍດີ. ຍາຍວິຄິດວ່າມີບາງຄົນຫັ້ນມັກຄືຍາຍວິ ກິນຄືຍາຍວິຄືກັນເນາະ. ນີ້ເມນູນີ້ຫັ້ນຖືກໃຈຍາຍວິແຮງ. ຂະຫຍຳກິນກັບເຂົ້າເຈົ້າກໍແຊບຄືກັນເດີ ກິນກັບກະທຽມ ແລ້ວກໍພິກທອດ. ແລ້ວກໍເປັນເມນູທີ່ໂລກກະເພາະຖາມຫາທີ່ສຸດ. ກິນຍາມໃດໂລກກະເພາະກໍຖາມຫາຄືເກົ່ານັ້ນແຫຼະພີ່ນ້ອງເອີຍ ແຕ່ວ່າກໍກິນຄືເກົ່າ. ເຮັດຈັ່ງໃດລະມັນມັກ ແຕ່ວ່າອັນນີ້ກໍຄືເຮົາເຮັດເອງເນາະ ມັນບໍ່ມີດິນປາຊິວຜະສົມ. ຖ້າແມ່ນເຮົາຊື້ມາຈາກທາງນອກ ມັນກໍຊິມີດິນປາຊິວຜະສົມ. ອັນນີ້ກໍເປັນບາງເຈົ້າເນາະ ເພິ່ນຊິໃຫ້ມັນຢູ່ດົນຢູ່ນານ ເພິ່ນກໍເລີຍໃສ່ດິນປາຊິວຈັກໜ້ອຍ. ແຕ່ອັນນີ້ກໍເປັນບາງຮ້ານເດີ ບາງຮ້ານເພິ່ນກໍບໍ່ໄດ້ໃສ່. ສ່ວນອັນນີ້ເຮົາທຳເອງ ມັນກໍເລີຍບໍ່ມີບັນຫາກັບທ້ອງຂອງເຮົາ. ກ່ອນທີ່ຈະກິນ ເຮົາກໍເຕີມປ່ຽວເຂົ້າໄປອີກນິດໜຶ່ງ ບີບບັກນາວໂຮຍແດ່ຈັກໜ້ອຍ. ເປັນຈັ່ງໃດຈ້າທຸກຄົນ ໜ້າຕາໜ້າກິນຢູ່ບໍ່? ກິນກັບເຂົ້າໜຽວນີ້ຫັ້ນແຊບໆ ຊິກິນກັບເຂົ້າເຈົ້າກໍແຊບຄືກັນຢູ່ເດີ.